ହାଇ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ସବୁ ଭଲ୍ ଭଲ୍ ଅଛ? ତ ଆଜି ଆମେ ପଢ଼ମୁ ପିଲେ ଟେମ୍ପୋରାଲ ଆଣ୍ଡ ସ୍ପାସିଆଲ କୋହେରେନ୍ସ। ତ ଆଗେ ଜାନମା ଆମେ କୋହେରେନ୍ସ କାଣା ପିଲେ, ବୁଝିହେଲା? ତ ଦେଖ ପିଲେ, କୋହେରେନ୍ସ ଆମେ କେତେବେଲେ କର୍ମା? କୋହେରେନ୍ସ ଆମେ ଦୁଇଟା ବିମ୍ ଅଫ୍ ଲାଇଟ୍ କେ କେତେବେଲେ କୋହେରେନ୍ସ କର୍ମା ପିଲେ? ଯେତେବେଲେ ତାର ଫେଜ୍ ଡିଫରେନ୍ସ କାଣା ହେବା? କନଷ୍ଟାଣ୍ଟ। କାଣା ହେବା ପିଲେ? କନଷ୍ଟାଣ୍ଟ। ତ ତାର ଫେଜ୍ ଡିଫରେନ୍ସ କାଣା ହେବା ପିଲେ? ଫେଜ୍ ଡିଫରେନ୍ସ କାଣା ହେବା ପିଲେ? କନଷ୍ଟାଣ୍ଟ ହେବା। କାଣା ହେବା? କନଷ୍ଟାଣ୍ଟ। ମନେକର ଇଟା ଗୁଟେ ରେ ୱେଭ୍, ଇଟା ଗୁଟେ ୱେଭ୍, ସେମ୍। ଦେଖ, ଇ ବି ତଲେ ଅଛେ, ଇ ବି ତଲେ ଅଛେ, ମାନେ କାଣା? ଫେଜ୍ ଡିଫରେନ୍ସ ସେମ୍ ଅଛେ। ଇ ବି ଉପରେ ଅଛେ, ଇ ବି ଉପରେ ଅଛେ, ମାନେ କାଣା? ଫେଜ୍ ଡିଫରେନ୍ସ କନଷ୍ଟାଣ୍ଟ ଅଛେ। ତ ଇଟା କୁହାଯିବା କୋହେରେନ୍ସ। ତ କୋହେରେନ୍ସ କେତେବେଲେ କୁହାଯିବା ପିଲେ? ନା ଦୁଇଟା ବିମ୍ ଅଫ୍ ଲାଇଟ୍ କେ ଆମେ କେତେବେଲେ କୋହେରେଣ୍ଟ କରମୁ? ନା ଯେତେବେଲେ ତାର ଫେଜ୍ ଡିଫରେନ୍ସଟା କାଣା ହେବା? କନଷ୍ଟାଣ୍ଟ। କାଣା ହେବା? କନଷ୍ଟାଣ୍ଟ। ଫେଜ୍ ଡିଫରେନ୍ସ କାଣା ହେବା? କନଷ୍ଟାଣ୍ଟ। ବୁଝିହେଲା? ତ ଇନ ନୋଟ୍ ମୁଇଁ ତମେ ଇ ଭିଡିଓରେ ଲାଷ୍ଟ ଆଡ଼କେ ଦେଖିଦେବି ପିଲେ, ତାପରେ କିଛିଟା ନ୍ୟୁମେରିକାଲ ବି ଆମେ କର୍ମା, ଆଗେ ତମେ ବୁଝ, ବୁଝିହେଲା କି ନି? ତ ଇନର୍ ନ୍ୟୁମେରିକାଲ ଇମ୍ପୋର୍ଟାଣ୍ଟ ହେ, ବୁଝିହେଲା କି ନି? ଇନ ଡେଫିନେସନ୍ ମାନେ ତମେ ମନେ ରଖବ, ହେଲା, ଯେନ୍ଟା ଦରକାର ମୁଇଁ ଟିକେ ବୁଝେଇଦେବି। ତ ଫେଜ୍ ଡିଫରେନ୍ସ ଯଦି କନଷ୍ଟାଣ୍ଟ ହେଲା ମାନେ ତାକେ ଆମେ କାଣା କହମା ପିଲେ? କୋହେରେନ୍ସ କହମା। ବୁଝିପାରଲ? ଫେଜ୍ ଡିଫରେନ୍ସ ଯଦି କନଷ୍ଟାଣ୍ଟ ରହଲା ବେଲେ କୋହେରେନ୍ସ କହମା। ନେକ୍ସଟ, କୋହେରେନ୍ସ କେତେ ପ୍ରକାର ପିଲେ? Two types. କେତେ type? Two types. Two types. One ହେଲା, ଏକରେ କାଣା ପିଲେ? ଦେଖ, ଗୁଟେ ହେଲା ଟେମ୍ପୋରାଲ କୋହେରେନ୍ସ, ଦୁଇରେ କାଣା ପିଲେ? ସ୍ପାସିଆଲ କୋହେରେନ୍ସ। ସ୍ପାସିଆଲ କୋହେରେନ୍ସ। ତ ଟେମ୍ପୋରାଲ କୋହେରେନ୍ସ ବିଷୟରେ ପଢ଼ମା, ଚାଲ। ଟେମ୍ପୋରାଲ କୋହେରେନ୍ସ। କୋହେରେନ୍ସ ବେଲେ ଜାନଲ ତ, ଯାର ଫେଜ୍ ଡିଫରେନ୍ସ କନଷ୍ଟାଣ୍ଟ ରହବା, ଯାହାର ଦୁଇଟା ବିମ୍ ଅଫ୍ ଲାଇଟ୍ କେ ଆମେ କେତେବେଲେ କୋହେରେନ୍ସ କର୍ମା, ଯାର ଫେଜ୍ ଡିଫରେନ୍ସ କାଣା ରହବା? କନଷ୍ଟାଣ୍ଟ। କାଣା ରହବା? କନଷ୍ଟାଣ୍ଟ। ଫେଜ୍ ଡିଫରେନ୍ସ କାଣା ରହବା? କନଷ୍ଟାଣ୍ଟ। ଫେଜ୍ ଡିଫରେନ୍ସ କନଷ୍ଟାଣ୍ଟ ରହଲା ମାନେ କୋହେରେନ୍ସ କହମା। କନଷ୍ଟାଣ୍ଟ ରହଲା ବେଲେ କୋହେରେନ୍ସ କହମା। ଏବେ ରହଲା ଟେମ୍ପୋରାଲ। ଇଟା ୟାର କାଣା କୁହାଯାଏସି ପିଲେ? ନା ଲଙ୍ଗିଚୁଡିନାଲ ବି କୁହାଯାଏସି। କାଣା କୁହାଯାଏସି? ଲଙ୍ଗିଚୁଡିନାଲ କୋହେରେନ୍ସ ବି କୁହାଯାଏସି। ବୁଝିହେଲା? ତାର ନାଁ ମାନେ ବି ଟିକେ ଟିକେ ମନେ ରଖ। ବୁଝିପାରଲ? ତ ଟେମ୍ପୋରାଲ କୋହେରେନ୍ସ ବେଲେ କାଣା ପିଲେ? ନା if the phase difference of the waves crossing two points lying along the direction of propagation of waves is independent of time. ଯଦି direction of propagation of wave is independent of time ବା ଫେଜ୍ ଡିଫରେନ୍ସ ଯଦି କନଷ୍ଟାଣ୍ଟ ରହଲା, ତାକେ ଆମେ କହମୁ କାଣା? ଟେମ୍ପୋରାଲ କୋହେରେନ୍ସ। ମନେକର ଗୁଟେ ୱେଭଟା, ମନେକର higher energy to lower energy ହେଲା, ମନେକର ଇଟା T ରେ, ମନେକର ଯେତେବେଲେ ଆସୁଛେ, ଆସଲା, ଇଟା ମନେକର T1 ରେ ଆସଲା, ମନେକର। ଦେନ୍ T2 ରେ କେନ୍ତା ହେବା? ମନେକର ଏନ୍ତା ହେଲା, ବୁଝିଲା, T2 ରେ। ତାପରେ ଇଟା ହେଲା ତମର T3 ରେ, ମନେକର ଏନ୍ତା ହେଲା, ଇଟା T3 ରେ। ତ ଯେନ୍ ଟେମ୍ପୋରାଲ କୋହେରେନ୍ସ, ସେଟା ତମର ଟାଇମ୍ ଉପରେ କାଣା କରୁଛେ? ଇଣ୍ଡିପେଣ୍ଡେଣ୍ଟ କରୁଛେ। ବୁଝିହେଲା? So direction of propagation of wave is independent of time is called temporal coherence. ବୁଝିପାରଲ? ନା T1 ରେ ଏନ୍ତା ହେଲା, T2 ରେ ଏନ୍ତା ହେଲା, T3 ରେ ଏନ୍ତା ହେଲା, ମାନେ କେନେ ବି ତମର ସମାନ ନାଇଁ ନା, ବୁଝେ? ଡାଇରେକ୍ସନ୍ ଅଫ୍ ପ୍ରୋପାଗେସନ୍ ୱେଭ୍ ଦେଖୁଛ ତ, ଏଟା ହେଲା ଡାଇରେକ୍ସନ୍ ଅଫ୍ ପ୍ରୋପାଗେସନ୍ ୱେଭ୍, ଦେଖୁଛ କି? ଇଣ୍ଡିପେଣ୍ଡେଣ୍ଟ ଅଫ୍ ଟାଇମ୍ କରୁଛେ। ତ T1 ରେ ବି ଅଲଗା ରହୁଛେ, T2 ରେ ବି ଅଲଗା ରହୁଛେ, T3 ରେ ବି ଅଲଗା ରହୁଛେ, ମାନେ ଡିପେଣ୍ଡେଣ୍ଟ ନାଇଁ କରବାର୍ ଟାଇମ୍ ଉପରେ, ବୁଝିଲା କି ନି? ଏନ୍ତା ହେଲା T1 ରେ, T2 ରେ ବି ଏନ୍ତା ହେଲା, ଅଲଗା ହେଇଛେ। ଦେଖ, T2 ରେ, T3 ରେ ଅଲଗା ହେଇଛେ। ସୋ ଯେନ୍ direction of propagation of wave ହଉଛେ ପିଲେ, ସେଟା ଇଣ୍ଡିପେଣ୍ଡେଣ୍ଟ ଅଫ୍ ଟାଇମ୍, ଡିପେଣ୍ଡ ନି କରେ ଟାଇମ୍ ଉପରେ, ବୁଝିହେଲା? ତ ତାକେ କହମୁ ଆମେ ଟେମ୍ପୋରାଲ କୋହେରେନ୍ସ ବା ଲଙ୍ଗିଚୁଡିନାଲ କୋହେରେନ୍ସ। ଲଙ୍ଗିଚୁଡିନାଲ ବି ହଉଛେ। ତ କାଣା ଟେମ୍ପୋରାଲ କୋହେରେନ୍ସ ବେଲେ କାଣା ପିଲେ? ନା ଇଟା ମନେ ରଖ, କାଣା? Direction of propagation of wave is independent of time. ଦେଖ, ଇନେ ବି ଅଲଗା ହଉଛେ, ଇନେ ବି ଅଲଗା ହଉଛେ, ଇନେ ବି ଅଲଗା ଅଛେ। କିଛି ଡାଉଟ୍ ଅଛେ ପିଲେ? ଆଗକେ ବଢ଼ମା? ଆରେ ହଁ, କିଛି ଡାଉଟ୍ ଅଛେ? କିଛି ଡାଉଟ୍ ଅଛେ ବେଲେ କମେଣ୍ଟ କରବ, ବୁଝିହେଲା? ତ ଫାର୍ଷ୍ଟ ଆମେ କାଣା ପଢ଼ନୁ? କୋହେରେନ୍ସ। କୋହେରେନ୍ସ କାହାକେ କୁହାଯିବା? ନା ଫେଜ୍ ଡିଫରେନ୍ସ ଯଦି କନଷ୍ଟାଣ୍ଟ ରହଲା, ଦୁଇଟା ୱେଭ୍ର ଯଦି ଫେଜ୍ ଡିଫରେନ୍ସ ଯଦି କନଷ୍ଟାଣ୍ଟ ରହଲା, ତାକେ ଆମେ କୋହେରେନ୍ସ କର୍ମା। କୋହେରେନ୍ସ କେତେ ପ୍ରକାର ପିଲେ? ଦୁଇ ପ୍ରକାର। କାଣା କାଣା ପିଲେ? ନା ଟେମ୍ପୋରାଲ କୋହେରେନ୍ସ, ସ୍ପାସିଆଲ କୋହେରେନ୍ସ। ଏବେ ଆମେ ଟେମ୍ପୋରାଲ କୋହେରେନ୍ସ ବିଷୟରେ ପଢ଼ୁଛୁଁ। ତ ଟେମ୍ପୋରାଲ କୋହେରେନ୍ସର ଅନ୍ୟ ନାମ ହଉଛେ ଲଙ୍ଗିଚୁଡିନାଲ କୋହେରେନ୍ସ। ତ ଟେମ୍ପୋରାଲ କୋହେରେନ୍ସର ଡେଫିନେସନ୍ କାଣା ଜାନ ପିଲେ ନା, ଯଦି direction of propagation of wave is independent of time, then is called temporal coherence. ଦେଖ, T1ରେ ଅଲଗା ରହୁଛେ, T2ରେ ଅଲଗା ରହୁଛେ, T3ରେ ଅଲଗା ରହୁଛେ, ତ ତାକେ ଆମେ କହମୁ ଟେମ୍ପୋରାଲ କୋହେରେନ୍ସ। ଦେନ୍ ଇଟା ଟିକେ ଡେରିଭେସନ୍ ଅଛେ ପିଲେ, କର୍ମା ଚାଲ। ତ ଇନ ଗୁଟେ ଫର୍ମୁଲା ଗୁଟେ ମନେ ରଖ ପିଲେ ନା, କୋହେରେନ୍ସ ଲେନ୍ଥର ଫର୍ମୁଲା କାଣା ପିଲେ? ଟାଇମ୍। ତମର କେପି ବହିରେ ଏନ୍ତା ଲେଖା ହେଇଛେ, ବୁଝଲା ନି? ଏନ୍ତା, ବା ତମେ ଇଟାକେ T ବି ଲେଖିପାର, T ଲେଖିଲେ ବି ହେବା, T ଲେଖିଲେ ବି ହେବା, ବୁଝଲା ନି? ସୋ ତମର କେପି ବହିରେ ତମେ ଏନ୍ତା ଦେଇଛେ, ମୁଇଁ ଏନ୍ତା ଏଖା ଲେଖୁଛେଁ, T ଲେଖିଲେ ବି ହେବା, କିଛି ନି, ତମେ T into C ଲେଖିଲେ ବି ହେବା। ତ ଇଟା ହେଲା କୋହେରେନ୍ସ ଲେନ୍ଥ ଇକ୍ୱାଲ୍ ଟୁ କାଣା ପିଲେ ନା coherence time into C। କାଣା ପିଲେ ନା velocity of time, velocity of time। ବୁଝିପାରଲ? ସୋ ମୁଇଁ L equal to ଲେଖିପାରବି ପିଲେ ନା କୋହେରେନ୍ସ ଟାଇମ୍ ଇଣ୍ଟୁ C ବୋଲି କରି। ଇଟା ବହୁତ ଇମ୍ପୋର୍ଟାଣ୍ଟ ପିଲେ, ତମର ନ୍ୟୁମେରିକାଲରେ ଆଏସି ପିଲେ, ହେଲା, ଇଟା ବହୁତ ଇମ୍ପୋର୍ଟାଣ୍ଟ। ତ ଇଟା ଇମ୍ପୋର୍ଟାଣ୍ଟ ମନେ ରଖ। ଦେଖ, ମୁଇଁ ତମକେ ଆରଥରେ ବି କହିଦେବି, ଇଟା ଇମ୍ପୋର୍ଟାଣ୍ଟ ମନେ ରଖ। କାଣା? Coherence length equal to coherence time into velocity of time। ବୁଝି ହେଲା? ଇଟା ଜାନଲ, ବୁଝିପାରଲ? ଦେନ୍ ଆଚ୍ଛା ପିଲେ ଦେଖ, L is equal to କାଣା ପିଲେ ନା ଟାଇମ୍ ଇଣ୍ଟୁ C ଜାନୁ। ଆଚ୍ଛା, ଟାଇମ୍ ଇକ୍ୱାଲ୍ ଟୁ ଆମେ କାଣା ଜାନଛୁ ପିଲେ ନା 1 ବାଇ ନ୍ୟୁ। ଆରେ ଜାନଛୁ ନି ଜାନବାର୍ ବା ଯେନ୍ଟା ଇଟା କାଣା ଫ୍ରିକ୍ୱେନ୍ସି। ଆରେ ଟାଇମ୍ ପିରିୟଡ଼ ଇକ୍ୱାଲ୍ ଟୁ କାଣା 1 ବାଇ, T equal to କାଣା 1 ବାଇ f, ବୁଝଲା ନି? ତ ଇନେ କାଣା ଡେଲ୍ ନ୍ୟୁ ନିଆ ହେଇଛେ, ଇଟା କାଣା ଫ୍ରିକ୍ୱେନ୍ସି ରେଞ୍ଜ, ଫ୍ରିକ୍ୱେନ୍ସି ରେଞ୍ଜ, ଇଟା ଫ୍ରିକ୍ୱେନ୍ସି ରେଞ୍ଜ କହିପାରମା, Dell new. Show T is equal to କାଣା 1 ବାଇ ଡେଲ୍ ନ୍ୟୁ। ସୋ ଇନେ ପୁଟ୍ କରିଦିଅ, କାଣା ହେବା ପିଲେ? C Bai 1 ବାଇ କେତେ? Del new. ଆରେ ବୁଝି ହେଲା କି ନି? ଦେଖ, C, show ଇଟା ଯାଏ କାଣା 1 by del nu into C, so C by del nu ହେଲା କି ନି? So L is equal to C by del nu। ବୁଝିପାରଲ? ତ ଇଟା କାଣା ଦେମୁ? ଇକ୍ୱେସନ୍ 1 ଦେମୁ। କାଣା ଦେମୁ? ଇକ୍ୱେସନ୍ 1 ଦେମୁ। ଏତ୍କି ବୁଝିପାରଲ? ଦେନ୍ so L equal to C by del nu। Then ଆମେ କାଣା କରମୁ ପିଲେ ନା, C equal to ଆମେ କାଣା ଜାନଛୁଁ? Velocity of time equal to ଆମେ କାଣା ଜାନଛୁଁ? ଦେଖ, ଇଟା ବି ଥୋ, ଇକ୍ୱେସନ୍ 1 ଥୋ, ହେଲା। ଦେନ୍ ଆମେ ଯିମା ନେକ୍ସଟ, ଇଟା ସିଆଡ଼କେ ଯିମୁ। ଦେଖ, ତାପରେ ଆମେ କାଣା ଜାନଛୁଁ ନା, C equal to ଆମେ କାଣା ଜାନଛୁଁ ପିଲେ? କିଛି ସୋର ଅଛେ କି ନି ନା, ଫ୍ରିକ୍ୱେନ୍ସି ଇଣ୍ଟୁ ୱେଭଲେନ୍ଥ ଜାନିଛୁଁ, ଫ୍ରିକ୍ୱେନ୍ସି ଇଣ୍ଟୁ ୱେଭଲେନ୍ଥ ବା C equal to del lambda ଜାନଛୁଁ, sorry, C equal to nu lambda। ତ କାଣା, C equal to କାଣା ପିଲେ ନା ଫ୍ରିକ୍ୱେନ୍ସି ଇଣ୍ଟୁ ୱେଭଲେନ୍ଥ। ତ C equal to କାଣା ପିଲେ? ନ୍ୟୁ ଲାମଡ଼ା। C equal to କାଣା? ନ୍ୟୁ ଲାମଡ଼ା। ଆଚ୍ଛା ସାର୍, ଏବେ କାଏଁ କଲ C equal to nu lambda ବୋଲି? ଯେହେତୁ ପିଲେ, ଯେହେତୁ ଆମେ ଇନେ L ଅଛେ ନା, ସୋ C ର ଫର୍ମୁଲା ଆମେ ବାହାର କରମୁ। ତ ଦେଖ କାଣା କର୍ମା ଏବେ ନା, ଯେହେତୁ C equal to nu lambda, so nu equal to କାଣା ପିଲେ? ନ୍ୟୁ ଇକ୍ୱାଲ୍ ଟୁ କାଣା ହେବା? ନ୍ୟୁ ଇକ୍ୱାଲ୍ ଟୁ କାଣା ହେବା? ଇବାଟେ ଗୁଣନ ଅଛେ, ଇବାଟେ ହେଲେ କାଣା ହେବା? ହରଣ ହେବା। ମାନେ କାଣା? C Bai ଲାମଡ଼ା ହେବା। ଏତ୍କି ବୁଝି ପାରଲ? ଆରେ ହଁ, ହଁ। ଅର୍ nu equal to C lambda minus 1 ଲେଖି ପାରବି ମୁଇଁ। ଇଟା କାଣା ନେଲି? ଉପର ନେଲି ଖାଲି, ଏତ୍କି ଦୋ। ଉପର ତ ଖାଲି ନେଲି, ତ C ଲାମଡ଼ା ମାଇନସ୍ 1 ଲେଖି ପାରବି। ଏବେ କାଣା କରମୁ ପିଲେ ନା, differentiate with respect to lambda କରମୁ, ୱିଥ୍ ରେସ୍ପେକ୍ଟ ଟୁ ଲାମଡ଼ା ସହିତ କରମୁ। ସୋ ଇଟା କାଣା ହେବା ପିଲେ ନା, ଇଟା ହେଲା del nu by del lambda ହେବା। ସୋ C ତ କନଷ୍ଟାଣ୍ଟ, ବୁଝି ହେଲା? ଦେନ୍ ଇଟା କାଣା, କେନ୍ ଫର୍ମୁଲା ହେବା? X to the power n formula ହେବା, n into x to the power n minus 1, ବୁଝି ହେଲା? ସୋ ଇଟା କାଣା ଅଛେ? n। Show ଇଟା କାଣା? ଲାମଡ଼ା ମାଇନସ୍ 1 ଅଛେ। ସୋ ଯେହେତୁ ୱିଥ୍ ରେସ୍ପେକ୍ଟ ଟୁ ଲାମଡ଼ା କରଛୁଁ ତ ଠିକ୍ ଏକା ଅଛେ, ଲାମଡ଼ା ଟୁ the power n ର ଫର୍ମୁଲା ପଡ଼ବା। ସୋ n ଜାଗାରେ କାଣା? ମାଇନସ୍ 1 ଅଛେ। So minus 1 into lambda minus 1 minus 1, so minus lambda minus 2 ହେବା, ବୁଝି ପାରଲ? ସୋ ଇନ ମୁଇଁ ଲେଖିଦେଲି ମାଇନସ୍ ଲାମଡ଼ା ମାଇନସ୍ 2। ଏତ୍କି ବୁଝି ପାରଲ? ବୁଝି ହେଲା? ଡିଫରେନ୍ସିଏସନ୍ ଆଗକେ ବଢ଼ମା। ତ ଇଟା ମୁଇଁ ଲେଖି ପାରବି ମାଇନସ୍ C Bai ଲାମ୍ଡା ସ୍କୋୟାର ଲେଖିପାରବି। ଇଟା କାଣା ତଲକେ ଆନଲେ, lambda to the power minus 2କେ ତଲକେ ଆନଲେ କାଣା ହେବା? ଲାମ୍ଡା ସ୍କୋୟାର ହେବା। ବୁଝିହେଲା ନି? So minus c by lambda square ହେଲା। ଏତ୍କି ବୁଝିପାରଲ? ଇଟା କାଣା? Del nu by del lambda equal to. So del nu equal to କାଣା ପିଲେ ନା, ତମର ଯେନ୍ ଡେଲ୍ ଲାମ୍ଡା ଅଛେ, ସେ ଆଡ଼କେ ନେନୁ। So minus c by lambda square into del lambda. ଇଟା ହେଲା ତମର ଇକ୍ୱେସନ୍ 2। ଏବେ put del lambda value in equation 1. Equation 1କେ ଦେଖ, ଏତିକା ଯେ ଅଲଗା ଖାତାରେ କଲି, ହେଲା। ସୋ ଏବେ ଇକ୍ୱେସନ୍ 1କେ ଦେଖବ, କିଛି ଡାଉଟ୍ ନି ରହି। ତ ଇକ୍ୱେସନ୍ 1 ଦେଖ କାଣା, ଇଟା ଇକ୍ୱେସନ୍ 1। ସୋ ଇକ୍ୱେସନ୍ 1ରେ ପୁଟ୍ କର। ସୋ ଇକ୍ୱେସନ୍ 1 କାଣା ପିଲେ? ଦେଖ, L equal to c del lambda ବେଲେ 1 ବାଇ ଲାମ୍ଡା। ସୋ ଇଟା କାଣା ଲେଖିପାରବି? L equal to c into 1 by lambda ତ, ସରି, 1 ବାଇ ନ୍ୟୁ ତ ଲେଖିପାରବି, ନ୍ୟୁ। ସୋ ଇଟା ନ୍ୟୁ ଇକ୍ୱାଲ୍ ଟୁ ଏତ୍କି ଏ। So 1 by nu equal to କାଣା ହେବା? ଉଲ୍ଟି ଯିବା। ତ ଉଲ୍ଟି ଗଲେ କାଣା ହେବା? Minus lambda square by c del lambda ହେବା। ବୁଝି ହେଲା? ଯେହେତୁ ଇଟା କେବେ ବି ପିଲେ ମାଇନସ୍ ନି ହୁଏ, ସୋ ଇଟାକେ ଆମେ ମଡୁଲସ୍ ନେଇଯିମୁ। So L equal to c, ବୁଝି ହେଲା? C lambda square by c del lambda. So କାଣା ହେଲା ଦେଖ, c c cancel, ବୁଝିପାରଲ? Then lambda square by del lambda ହେଲା। ବୁଝିହେଲା? ଏତ୍କି ହେଲା। ସୋ L equal to କାଣା ଲେଖମୁ ପିଲେ? L equal to lambda del Q, ଯେନେ କି ତମର Q ହେଲା ଲାମ୍ଡା ବାଇ ଡେଲ୍ ଲାମ୍ଡା। ବୁଝିପାରଲ? ଆରେ ବୁଝିପାରୁଛ କି ନି? ଲାମ୍ଡା ସ୍କୋୟାର ଅଛେ ତ ପିଲେ, ଦେଖ ଇଟାକେ ଦେଖ କେନ୍ତା ବୁଝି। ତ lambda square, lambda into lambda by del lambda ଲେଖିପାରବି। ସୋ ଲାମ୍ଡାକେ ତ ଲାମ୍ଡା ଲେଖଲି ପିଲେ, ଲାମ୍ଡା ବାଇ ଡେଲ୍ ଲାମ୍ଡାକେ ଆମେ କାଣା ନେଇଛୁଁ? Q ନେଇଛୁଁ। So Q। So lambda into Q equal to କାଣା? Lambda Q। Show ଇଟା ଏକା ଲେଖଲି L equal to lambda Q। Q ଯେନ୍ଟା କି ତମର ଫ୍ୟାକ୍ଟର ଗୁଟେ, ବୁଝିହେଲାନି? Q ତମର କାଣା ଗୁଟେ? ଫ୍ୟାକ୍ଟର ଗୁଟେ। ସୋ ଇଟା ହେଲା ବହୁତ ବହୁତ ଇମ୍ପୋର୍ଟାଣ୍ଟ, ବହୁତ ବହୁତ ଇମ୍ପୋର୍ଟାଣ୍ଟ। କେନ୍ତା କରି ହେଲା ବୁଝିପାରଲ? କିଛି ନି ନା ପିଲେ। ଦେଖ, ଆମେ କାଣା ଜାନୁ ପିଲେ? ଦେଖ, ଆର୍ ଥରେ କହି ଦଉଛେଁ ନା, କୋହେରେନ୍ସ ଲେନ୍ଥ ଇକ୍ୱାଲ୍ ଟୁ ଜାନୁ ନା coherent time into velocity of time। ଆଚ୍ଛା, T equal to ଆମେ କାଣା ଜାନଛୁ ନା 1 ବାଇ ଡେଲ୍ ନ୍ୟୁ, ମାନେ ଫ୍ରିକ୍ୱେନ୍ସି। ସୋ ସେଇଟା ପୁଟ୍ କରିଦେନୁ ପିଲେ, ତ c Bai ଡେଲ୍ ନ୍ୟୁ ହେଲା। ଦେନ୍ ଆମେ କାଣା କରମୁ ପିଲେ? ଯେହେତୁ c ର ଫର୍ମୁଲା ଆମେ କାଣା ଜାନିଛୁ ପିଲେ ନା nu into lambda, frequency into wavelength। So ଇନୁ କାଣା ଆମେ ନ୍ୟୁ ଇକ୍ୱାଲ୍ ଟୁ ଆମେ କାଣା ଲେଖିପାରମୁ? C Bai ଲାମ୍ଡା ବା c lambda minus 1। ଦେନ୍ ଆମେ କାଣା କରମୁ ପିଲେ ନା differentiate with respect to lambda। ତ ୱିଥ୍ ରେସ୍ପେକ୍ଟ ଟୁ ଲାମ୍ଡା ସଙ୍ଗେ ଆମେ ଡିଫରେନ୍ସିଏଟ୍ କରମୁ। ତ ଡିଫରେନ୍ସିଏଟ୍ କରନୁ ପିଲେ, ଇଟା ତ ଇ ଫର୍ମୁଲା ପଡ଼ଲା, ବୁଝିପାରଲ? ଦେନ୍ ଯେନ୍ ଆମେ ଇ ଭ୍ୟାଲୁ, ଡେଲ୍ ନ୍ୟୁର ଯେନ୍ ଭ୍ୟାଲୁ ପେନୁ ପିଲେ, ସେଟା ତମର ଇକ୍ୱେସନ୍ 1ରେ ପୁଟ୍ କରିଦେନୁ। ତ ଇକ୍ୱେସନ୍ 1ରେ ଆମେ ଇଟା ଇକ୍ୱେସନ୍ 1ରେ ପୁଟ୍ କରିଦେନୁ। ଆଚ୍ଛା, ଦେଖ, ଇକ୍ୱେସନ୍ 1ରେ ତ c into ଯେନ୍ ଓଇଟାକେ 1 ବାଇ ଡେଲ୍ ଲାମ୍ଡା ଲେଖିପାରବି। ସୋ ଇଟା ଲାମ୍ଡାର ମୂଲ୍ୟ ପେଇଛୁ, ତ 1 ବାଇ ଲାମ୍ଡାର କାଁଟା ହେବା? ଇଟା ଉଲ୍ଟି ଯିବା, ତ ଇଟା ଉଲ୍ଟେଇ ଦେନୁ। ସୋ ଇଟା କେବେ ବି ମାଇନସ୍ ନି ହୁଏ, ସୋ ମଡୁଲସ୍ ନି ଗନୁ, ବୁଝିଲା କି ନି? ସୋ ମଡୁଲସ୍ ନି ଗନା, ଦେନ୍ ମଡୁଲସ୍ ନି ଗନୁ, ତ ମଡୁଲସ୍ ନେଲା ପରେ c c cancel ହେଇଗଲା, ତ lambda square by del lambda ହେଲା। ସୋ ଯେନ୍ ଲାମ୍ଡା ସ୍କୋୟାର ବାଇ ଡେଲ୍ ଲାମ୍ଡାକେ ଆମେ ଲେଖିପାରମୁ lambda into lambda by del lambda। So ଯେନ୍ ଲାମ୍ଡା ବାଇ ଡେଲ୍ ଲାମ୍ଡାକେ ଆମେ କାଣା Q factor ନେଇ ଗନୁ, ବୁଝିହେଲା ନି? ସୋ ଲାମ୍ଡା ଇଣ୍ଟୁ, ଇଟା Q factor ନେଇଛୁଁ ତ Q ଲେଖିବି। ସୋ ଲାମ୍ଡା ଇଣ୍ଟୁ Q କାଁଟା? Lambda Q। So L equal to କାଣା ହେଲା ପିଲେ? Lambda Q। ବହୁତ ଇମ୍ପୋର୍ଟାଣ୍ଟ ତମର ନ୍ୟୁମେରିକାଲ କାଜି, ବୁଝିପାରଲ? ନେକ୍ସଟ ଆମେ ଯିମା ସ୍ପାସିଆଲ କୋହେରେନ୍ସ। ଏତ୍କି ହେଲା ତମର କାଣା ପିଲେ? ଟେମ୍ପୋରାଲ କୋହେରେନ୍ସ। ଦେନ୍ ଆମେ ଯିମା ସ୍ପାସିଆଲ କୋହେରେନ୍ସ। ସ୍ପାସିଆଲ କୋହେରେନ୍ସରେ କିଛି ବିଶେଷ ନା ପିଲେ। ସ୍ପାସିଆଲ କୋହେରେନ୍ସ ଏଟା ତମର ପୋଜିସନ୍ ଉପରେ ଡିପେଣ୍ଡ କରବା, ସେଟା ଟାଇମ୍ ଉପରେ ଇଣ୍ଡିପେଣ୍ଡେଣ୍ଟ। ସୋ ଇଟା ହେଲା ତମର ସ୍ପାସିଆଲ କୋହେରେନ୍ସ, ବୁଝିହେଲା? ତ ସ୍ପାସିଆଲ କୋହେରେନ୍ସ କାଣା ପିଲେ? ମନେକର ଗୁଟେ ଅଛେ ପଏଣ୍ଟ P1 ଅଛେ, ଆଉ ଇଟା ହେଲା ମନେକର ପଏଣ୍ଟ P2 ଅଛେ। ମନେକର ଇଟା ଡିଷ୍ଟାନ୍ସ ହେଲା x, ବୁଝିପାରଲ? ଇଟା ଡିଷ୍ଟାନ୍ସ ହେଲା x, ଇଟା କାଣା ଡିଷ୍ଟାନ୍ସ ହେଲା x। ଯଦି ଇଟା ଡିଷ୍ଟାନ୍ସ ଯଦି ଛୋଟ୍ ହେଲା, ବୁଝିହେଲା କି ନି? ତମର କେନର୍ କୋହେରେନ୍ସ ଲେନ୍ଥରୁ, ଏଟା କୋହେରେନ୍ସ ଲେନ୍ଥରୁ ଯଦି ସାନ୍ ହେଲା, ଦେନ୍ ଏଟାକେ କୁହାଯିବା କୋହେରେନ୍ସ ନାଇଁ, କୋହେରେନ୍ସ ହେ ବୋଲିକରି। ଯଦି ଇ ଡିଷ୍ଟାନ୍ସଟା ଯଦି ବଡ଼ ହେ ଆର୍ କୋହେରେନ୍ସ ଲେନ୍ଥ ଯଦି ସାନ୍ ହେ, ଦେନ୍ ଏଟାକେ କୋହେରେନ୍ସ ବୋଲିକରି ନି କୁହାଯି। ବୁଝିପାରଲ? ତ ସ୍ପାସିଆଲ କୋହେରେନ୍ସ ବେଲେ କାଣା ପିଲେ ନା, ଇଟାର ବହୁତ ବଡ଼ ଉଦାହରଣ ଗୁଟେ ହେଲା ତମର ଡବଲ ସ୍ଲିଟ୍ ଏକ୍ସପେରିମେଣ୍ଟ। ପଢ଼ିଛ ତମେ, ବୁଝା, +2 ସେକେଣ୍ଡ ଇୟରରେ। ସୋ ଯେନ୍ ଏନ୍ତା ଏନ୍ତା ଥିସି ନା, ବୁଝିପାରଲ କି ନି? ଏନ୍ତା ଥିବା, ଡିଷ୍ଟାନ୍ସ d ନେବ, ଦେନ୍ ଇନୁ ଏନ୍ତା କାଣା ଲାଇଟ୍ ବନିଯିବା। ସୋ ଯେନ୍ ଡବଲ ସ୍ଲିଟ୍ ଏକ୍ସପେରିମେଣ୍ଟ ତମର ଇଟାର ଏକ୍ଜାମ୍ପଲ୍ ହେ କାଣା? ସ୍ପାସିଆଲ କୋହେରେନ୍ସ। ତ ଇ ସ୍ପାସିଆଲ କୋହେରେନ୍ସକେ ଆର୍ ନାଁ ଗୁଟେ ଦିଆ ହେଇଛେ transverse or lateral coherence, transverse or lateral coherence। ତ ଇଟା ଡେଫିନେସନ୍ କାଣା ପିଲେ ନା, ଦୁଇଟା ଲାଇଟ୍କେ ବା ଗୁଟେ ବିମ୍ ଅଫ୍ ଲାଇଟ୍କେ ଆମେ କେତେବେଲେ ସ୍ପାସିଆଲ କୋହେରେନ୍ସ କହିପାରମୁ? ଯେତେବେଲେ if the phase difference of the waves crossing two points on a plane perpendicular to the direction of propagation of beam is time independent। ତ କାଣା କହଲା ଦେଖ, ପରପେଣ୍ଡିକୁଲାର ହେଇଥିବା, କାହାର ସାଙ୍ଗେ ପରପେଣ୍ଡିକୁଲାର ହେଇଥିବା ନା direction of propagation of beam ସାଙ୍ଗେ, ବୁଝିଲା ନି? ଇନେ ବି ତମେ ଟାଇମ୍ ଉପରେ ଡିପେଣ୍ଡ ନି କରେ, ଟେମ୍ପୋରାଲ କୋହେରେନ୍ସ ବି ଟାଇମ୍ ଉପରେ ଡିପେଣ୍ଡ ନି କରେ, ସ୍ପାସିଆଲ କୋହେରେନ୍ସ ବି ଟାଇମ୍ ଉପରେ ଡିପେଣ୍ଡ ନି କରେ, ମାନେ ଇଣ୍ଡିପେଣ୍ଡେଣ୍ଟ କରସନ୍। କିନ୍ତୁ ଯେନ୍ ସ୍ପାସିଆଲ କୋହେରେନ୍ସ କାଣା ନା plane perpendicular to the direction of propagation of beam। ସେ କାହାର ସାଙ୍ଗେ ପରପେଣ୍ଡିକୁଲାର ହେବା ନା ଯେନ୍ ଡାଇରେକ୍ସନରେ ତମର ବିମ୍ ଯାଉଛେ, ଯେନ୍ଟା କି ତମର ଡବଲ ସ୍ଲିଟ୍ ଏକ୍ସପେରିମେଣ୍ଟରେ, ବୁଝିଲା ନି? ଦେଖ, ଇ ଯେନ୍ ସ୍ଲିଟ୍ ଲାଗିଛେ ସେଟା କାଣା ପରପେଣ୍ଡିକୁଲାର, ବୁଝିଲା? ଇ ଲାଇଟ୍ ହଉଛେ କି ନି, ଇ ଲାଇଟ୍ ଇଆଡ଼େ ଯାଉଛେ ମାନେ କାଣା ପରପେଣ୍ଡିକୁଲାର। ଦେଖ, ଇଟା ପ୍ଲେନ୍, ଇଟା ପ୍ଲେନ୍ ହେଲା କି ନି? ସ୍ଲିଟ୍ କାଣା, ଇଟା ପ୍ଲେନ୍ ହେ, ସ୍ଲିଟ୍ ଏନ୍ତା ଲାଗିଛେ, ଲାଇଟ୍ ଇଆଡ଼େ ଯାଉଛେ ମାନେ କାଣା ପରପେଣ୍ଡିକୁଲାର। ଇଟା ହେଲା ସ୍ଲିଟ୍, ଇଟା ହେଲା ଲାଇଟ୍ ଏନ୍ତା ଯାଉଛେ, କାଣା ପରପେଣ୍ଡିକୁଲାର ହେଲା କି ନି? ସୋ ଇଟା ହେଲା ସ୍ପାସିଆଲ କୋହେରେନ୍ସ, ବୁଝିପାରଲ? ତ ସ୍ପାସିଆଲ କୋହେରେନ୍ସ କାଣା ପିଲେ ନା, if the phase difference of the waves crossing two points on a plane perpendicular to the direction of propagation of beam is time independent ଲେଖବ। ତ ଇଟା ହେଲା ତମର ପ୍ଲେନ୍, ଇଟା ହେଲା ତମର ଲାଇଟ୍, ପରପେଣ୍ଡିକୁଲାର ଯାଉଛେ କି ନି ଯିବାର? ଦେଖ, ଇଟା ଲାଇଟ୍। ତ ଇଟା ହେଲା ସ୍ପାସିଆଲ କୋହେରେନ୍ସ। ଆର୍ ଟେମ୍ପୋରାଲ କୋହେରେନ୍ସ ତ ଜାନିଛ ନା, ଯେନ୍ଟା ତମର time independent, direction of propagation of wave is time independent। ବୁଝି ହେଲା? ନେକ୍ସଟ, ଇନ ନୋଟ୍ ଏବେ ଦେଖ ପିଲେ, ବୁଝିପାରଲ? ଇନ ନୋଟ୍ ଦେଖ, ଦେଖି ଦଉଛେଁ। କିଛି ଡାଉଟ୍ ନାଇଁ ନା ତ ପିଲେ? ଯଦି ଡାଉଟ୍ ଅଛେ ଦେନ୍ କମେଣ୍ଟ କର, ସାର୍ ବୁଝି ନି ହେଲା ସାର୍, ହେ ଜାଗାରେ ବୁଝି ନି ହେବା, ଆର୍ ଥରେ ବୁଝେଇ ଦିଅନ୍ ବୋଲି ମେସେଜ୍ ବି କର, ବୁଝିଲା କି ନାଇଁ? ବା କମେଣ୍ଟ କର, ଆର୍ ଥରେ ବୁଝେଇଦେମା। ଯଦି କିନ୍ତୁ ଭିଡ଼ିଓକେ ରିକ୍ୱେଷ୍ଟ କରୁଛେଁ, ଭିଡ଼ିଓକେ ଦୁଇ ତିନି ଥର ଦେଖ ପିଲେ। ଥରେ କରି ତ ବୁଝି ଯଦି ନାଇଁ ପାରୁଛ, ଦୁଇ ତିନି ଥର ଦେଖ। ଦୁଇ ତିନି ଥର ପରେ ବି ଯଦି ତମେ ବୁଝି ନାଇଁ ପାରବା, ଦେନ୍ ତମେ କମେଣ୍ଟ କର, ସାର୍ ଇଏ ଏତ୍କି ମିନିଟ୍ ଏତ୍କିରେ ଟିକେ ବୁଝି ନାଇଁ ହେଲା ସାର୍, କେନ୍ତା ଯେ ଟିକେ କହିଦିଅ। ମୁଇଁ ଆର୍ ଥରେ କହିଦେବି, ହେଲା। ଆର୍ ଗୁଟେ ଭିଡ଼ିଓ ବନେଇଦେମା ଛୋଟିଆଟା ଗୁଟେ, ଯଦି ବୁଝି ନାଇଁ ପାରବ ବେଲେ, ବୁଝିହେଲା? ତ ହୋପ୍, ମୁଇଁ ଆଶା କରୁଛେଁ ବୁଝି ପାରବା ପିଲେ, କିଛି ନି ନାଇଁ ନେ, ବୁଝିଲା ନି? ଯେନ୍ ଡେରିଭେସନ୍ ଟିକେ ଅଛେ ସେଟା ଟିକେ ପ୍ରାକ୍ଟିସ୍ କରିଦେବ, ସେଇଟା ଟିକେ ପଢ଼ଲେ ପଡ଼ବା। ଏନ ଡେଫିନେସନ୍ ମାନେ ମନେ ରଖ ବେଲେ ଡେଫିନେସନ୍ କିଛି ବୁଝାବା ଜିନିଷ୍ ଏକା ନି ନା, ହେଲା। ତ ଡେଫିନେସନ୍ ଟିକେ ପ୍ରାକ୍ଟିସ୍ କରବ। ତ ମେନ୍ ଇନର୍ କାଣା କାଣା ମେନ୍ ଦେଖ, ଇନ କହି ଦଉଛେଁ। ଫାର୍ଷ୍ଟ ହେଲା ପିଲେ L equal to coherence time into C, ଇଟା ଗୁଟେ ଇମ୍ପୋର୍ଟାଣ୍ଟ, ବୁଝି ହେଲା? ଦେନ୍ L equal to କାଣା ପେନୁ? ଲାମ୍ଡା ଇଣ୍ଟୁ Q, ଯେନ୍ଟା କି ତମର ଇଟା ହେଲା ଫ୍ୟାକ୍ଟର, Q factor ବି କୁହାଯାଏସି। ଏତ୍କି ଇମ୍ପୋର୍ଟାଣ୍ଟ ଏ। ଇଟା ଇ ଦୁଇଟା ପୁରା ଇମ୍ପୋର୍ଟାଣ୍ଟ, ପୁରା ମନେ ରଖ। ଆଉ ଛୋଟିଆ ମୋଟିଆଟା କେନ୍ଟା ନା lambda equal to 1 by nu, C equal to lambda nu, frequency ଯେନ୍ଟା, ତ ଇଟା ମାନେ ଛୋଟିଆ ମୋଟିଆଟା ହେଲା, ଇଟା ବି ମନେ ରଖ। କିନ୍ତୁ ଏଇ ଦୁଇଟା ଟେମ୍ପୋରାଲ କୋହେରେନ୍ସରେ ଏଇ ଦୁଇଟା ଇମ୍ପୋର୍ଟାଣ୍ଟ ହେ। ଇଟା ହେଲା ଛୋଟିଆ ଛୋଟିଆଟା, ଇଟା ବି ମନେ ରଖ ପଡ଼ସି। ତ ଇନା ନୋଟ୍ ଦେଖ, ତାପରେ ଇନ କୋଶ୍ଚିନ୍ ମାନେ କର୍ମା, ବୁଝି ହେଲା? ଚାଲ ଦେଖ, ଏବେ ନୋଟ୍ ଦେଖ, ଦେଖି ପାରୁଛ? ହଁ, ତ ଇଟା ଭିଡ଼ିଓ ପଜ୍ କରି ଲେଖିଦିଅ, ହେଲା, ନୋଟ୍କେ ଲେଖିଦିଅ। ତମକେ ନୋଟ୍ ବି ଦେଖେଇ ଦଉଛେଁ, ହେଲା। ସୋ କୋହେରେନ୍ସର ଡେଫିନେସନ୍ ଲେଖ। Two beams of light are coherent when the phase difference between their waves is constant। ଯଦି ଫେଜ୍ ଡିଫରେନ୍ସ ଯଦି କନଷ୍ଟାଣ୍ଟ ହେଲା, ଦେନ୍ ଆମେ ତାକେ କହେମୁ କୋହେରେନ୍ସ। କୋହେରେନ୍ସ ଦୁଇ ପ୍ରକାର, ଟୁ ଟାଇପ୍ସ, ଗୁଟେ ହେଲା ଟେମ୍ପୋରାଲ କୋହେରେନ୍ସ ଆଉ ଗୁଟେ ହେଲା ସ୍ପାସିଆଲ କୋହେରେନ୍ସ। ବୁଝିପାରଲ? ଏତ୍କି ହେଲା। ବୁଝି ନା? ତମକୁ ହେଟା ରଫଲି ସର୍ଟକଟ୍ରେ ବୁଝେଇ ଦେଇଥିନି, ବୁଝିପାରଲ କି ନି? ଏଟା ଟିକେ ୱାର୍ଡ ମାନେ ଟିକେ ମିଶାବା। Two beams of light are coherent when the phase difference between their waves is constant। ବୁଝିପାରଲ କି ନି? ସୋ ପରୀକ୍ଷାରେ ପଢ଼ଲା ବେଲେ ତ ସବୁ ଲେଖବ ନା, କିନ୍ତୁ ଏକ୍ଜାମ୍ରେ କାଣା ସର୍ଟକଟ୍ MCQ ଟାଇପ୍ର ପଢ଼ଲା ବେଲେ କାଣା ଇ ଟାଇପ୍ର ସବୁ ମନେ ରଖବ। ମୋର୍ ଏମ୍ ହେଲା ଯେ ପିଲାମାନେ ତମେ ବୁଝ, ହେଲା। ନୋଟ୍ ତ ମୁଇଁ ଦେଖେଇ ଦଉଛେଁ, ତମେ ପ୍ରାକ୍ଟିସ୍ ବି କରବ, କିନ୍ତୁ ବୁଝବାରଟା ମେନ୍। କୋହେରେନ୍ସ କାକେ କୁହାଯିବା ପିଲେ? ନା ଯାର ଫେଜ୍ ଡିଫରେନ୍ସ କନଷ୍ଟାଣ୍ଟ। ଆରାମସେ ଗୁଟେ ପଦରେ ଏକା ବୁଝିଗଲ। ଇଟା ହେଲା ଟୁ ଟାଇପ୍ସ ପିଲେ, ଗୁଟେ ହେଲା ଟେମ୍ପୋରାଲ କୋହେରେନ୍ସ, ଗୁଟେ ହେଲା ସ୍ପାସିଆଲ କୋହେରେନ୍ସ, ବୁଝଲା? ଦେନ୍ ଇଟା ଡେରିଭେସନ୍ ମାନେ ଖାଲି ଟିକେ ପ୍ରାକ୍ଟିସ୍ କରବ, ହେଲା। ପ୍ରାକ୍ଟିସ୍ ବିନା କିଛି କିଏ ବି ପିଲେ, ମୁଇଁ ଯେତେ ଥର ମୁଇଁ ଭଲସେ ପଢ଼ାଲେ ବି ଡିପେଣ୍ଡ ହେଲା, ଯଦି ଇ ପାଖେ ଯଦି ବୁଝି ନି ପାରବା, ଦେନ୍ ଭୁଲ ମୋର୍ ଏ। କିନ୍ତୁ ବୁଝିକରି ଯଦି ତମେ ପ୍ରାକ୍ଟିସ୍ ନି କରବ ନା, ବେଲେ ଭୁଲ ତମର୍ ଏ, ବୁଝଲା ନି? ତ ଯେତେ ପାରୁଛ ପିଲେ ପ୍ରାକ୍ଟିସ୍ କର। ଇଟା ଇ ଟାଇମ୍ରେ ତ ପଢ଼ବ ନା ପିଲେ, ଆଉ ବୁଢ଼ା ହେଲେ ଥୋଡ଼ି ନା ପଢ଼ବ, ବୁଝିପାରୁଛ ତ? ତ ଇ ଟାଇମ୍ରେ ତ ସଂଘର୍ଷ କରବ, ଷ୍ଟ୍ରଗଲ୍ କର, ହେଲା। ଆଉ ଜୀବନରେ ଆଉ କାଣା, ଏବେ ଯଦି କଠିନ ପରିଶ୍ରମ କରବ, ଆଗକେ ପୁରା ତମର୍ ଲାଇଫଟା ପୁରା ବିନ୍ଦାସରେ ରହବା, ବୁଝିପାରଲ? ଆର୍ ଏବେ ବିନ୍ଦାସ କରବି ବଲବ, ଦେନ୍ আগর ଲାଇଫ ବହୁତ କଠିନ ହେବା। ତ ଡିପେଣ୍ଡ କରୁଛେ ତମର୍ ଉପରେ, ବୁଝିଲା ନି? ତ ଜୋର ସେ ପୁରା ମେହନତ କର ପିଲେ, ପଢ଼ାପଢ଼ି କର, ପୁରା ଲାଗି ପଡ଼, ଯୁଦ୍ଧ ପୁରା ଜାନ, ପୁରା ଯୁଦ୍ଧ ଭଳିଆ ପଢ଼, ବୁଝିଲା ନି? ପୁରା ବାର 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 ପ୍ରାକ୍ଟିସ୍ କର, ହେଲା କି ନି? ତ ବୁଝିଲା କାଣା? ଗୁଟେ ହେଲା ଟେମ୍ପୋରାଲ କୋହେରେନ୍ସ ଆଉ ଗୁଟେ ହେଲା ସ୍ପାସିଆଲ କୋହେରେନ୍ସ। ଟେମ୍ପୋରାଲ କୋହେରେନ୍ସକେ ଆର୍ କାଣା ନାଁ ଦିଆହେଇଛେ ନା ଲଙ୍ଗିଚ୍ୟୁଡିନାଲ କୋହେରେନ୍ସ। ଦେଖ ଇନ ଡେଫିନେସନ୍। ଡେଫିନେସନ୍ କାଣା ପିଲେ? ନା if the phase difference of the waves crossing two points lying along the direction of propagation of waves is independent of time, ତ ଫେଜ୍ ଡିଫରେନ୍ସ କନଷ୍ଟାଣ୍ଟ ରହବା, then wave is said to possesses temporal coherence। ବୁଝିହେଲା? ତ ପଢ଼ାରେ ଟିକେ ଗଡ଼ବଡ଼ ହେଇପାରେ ପିଲେ, ବୁଝିଲା ନି? ମୋର୍ ପ୍ରୋନାଉନ୍ସିଏସନ୍ ଟିକେ ଭଲସେ ନି ହୁଏ, ହେଟା ହେଇଯାଏସି। ସୋ ହେଟା କିଛି ତମେ କିଛି ନି ଭାବବ, ହେଲା। ମେନ୍ ତମେ ବୁଝି ପାରବାର ଅଛେ, ମୋର୍ ଏମ୍ ହେଲା ତମକେ ବୁଝାବାର ଅଛେ, ବୁଝିଲା ନି? ସୋ ୱାର୍ଡ଼ ନ ଗୁଟେ ଗୁଟେ ମିଷ୍ଟେକ୍ ବି ହେବା, କହବାରେ ଭୁଲ ବି ରହିପାରେ, ତ ସେଟା ତମେ ନି ଧରବ, ହେଲା। ତମର ମେନ୍ ହେଲା ବୁଝବାରଟା, କେନ୍ କେନ୍ ତମର ଡେରିଭେସନ୍ ମାନେ ବୁଝବାରଟା, ନ୍ୟୁମେରିକାଲ୍ ମାନେ ଟିକେ ବୁଝବାରଟା, ତାପରେ ନିଜେ ଟ୍ରାଏ କରବାରଟା, ନିଜେ କେତେଟା ନ୍ୟୁମେରିକାଲ୍ କରସି, ମୁଇଁ ଟିକେ ପ୍ରାକ୍ଟିସ୍ କରସି, ହେଲା। ସୋ ଇଟା ହେଲା ତମର ଡେଫିନେସନ୍, ବୁଝିପାରଲ? ତ ଡେଫିନେସନ୍ରେ ମୁଇଁ ତମକେ ଟିକେ ଟିକେ ବୁଝେଇ ଦଉଛେଁ, ବେଶୀ ନି ବୁଝାବାର, ହେଲା। ଯେନ୍ଟା ଇମ୍ପୋର୍ଟାଣ୍ଟ ସେଟା ବେଶୀ କହୁଛେଁ, ଯେନ୍ତା L equal to ମା coherence length equal to coherence time into velocity of time, ସେଟା ଇମ୍ପୋର୍ଟାଣ୍ଟ ବୋଲି ଲେଖି ବି ଦେଲି, କାଏଁ କି ମୁଇଁ ଜାନିଛେଁ ସେନୁ ନ୍ୟୁମେରିକାଲ୍ ଆଏସି ବୋଲି କରି, ତ ସେଟା ମୁଇଁ ବାର ବାର କହେବି ନା, ଅନ୍ନେସେସରି ଜିନିଷ୍ ପଢ଼ି କରି କିଛି ନି। ସୋ ଇନ ଇଟା ବୁଝଲ କାଣା? ଯଦି along the direction of propagation of waves is independent of time, then ଇଟା temporal coherence କୁହାଗଲା। ସର୍ଟକଟ୍ରେ ଇଟା ଟିକେ ୱାର୍ଡ଼ ମାନେ ଲଗା ହେଇଛେ, ତ ଇଟା ଇ ହିସାବେ ଲେଖବ, ବୁଝିହେଲା? ଦେନ୍ ଇଟା ବୁଝେଇଥିଲି ଚିତ୍ର ହିସାବେ, ତ ଇଟା କରବ। ଦେଖ ପିଲେ, ଏବେ ଭିଡ଼ିଓ ଦେଖୁଛ, ଏବେ ପଜ୍ କରି କରି ଲେଖିଦିଅ, ଏକା ସାଙ୍ଗେ କାମ ଖତମ ହେଇଯିବା। ଆର୍ ଭିଡ଼ିଓ ଦେଖିବି ଆଉ କାଲକେ ନୋଟ୍ କରବି, କାଲକେ ପ୍ରାକ୍ଟିସ୍ କରବି, କାଲକେ, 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 କାଲକେ ନି କିଛି ହେଇ ନି ପାରେ, ହେଲା। ତ ଆଜି ଏଟା ଦେଖିଦେଲ, ଏବେ ଭିଡ଼ିଓ ପଜ୍ କରି କରି ଲେଖିଦେଲ, ଦେନ୍ ପ୍ରାକ୍ଟିସ୍ କରିଦେବ, ସରିଗଲା କାମ, ବୁଝିଲାନି? ତ ଏନ୍ତା କରି ଏକା ପଢ଼ବ। ଆର୍ କାଲକେ କାଲକେ ବଲବ ନା, ତ କିଛି ହେଇ ନି ପାରେ। କାଲକେ କିଏ ଦେଖିଛି ବି? ସୋ ଆମେ କାଣା ଜାଣିଛୁ ପିଲେ? ନା, ଇଟା ଆଗରୁ ଅଛେ ନା, ଇଟା କେନ୍ତା ଡେରିଭେସନ୍ ହେଲା କିଛି ନା, ଇଟା ଆଗରୁ ଏକା ସାଇଣ୍ଟିଷ୍ଟ ମାନେ ବାହାର କରିଛନ୍ ନା, coherence length equal to coherence time into velocity of time, ହେଲା। ଦେନ୍ ଆମେ କାଣା ଜାନଛୁଁ ନା, time equal to 1 by del nu। Del nu କାଣା? ଫ୍ରିକ୍ୱେନ୍ସି ରେଞ୍ଜ। So L equal to c by del nu। So ଇଟା ହେଲା ଇକ୍ୱେସନ୍ 1। ଦେନ୍ ଆମେ କାଣା ଜାନଛୁଁ ନା, c equal to velocity of time equal to କାଣା ନା ଲାମ୍ବଡା ଇଣ୍ଟୁ ନ୍ୟୁ ବା frequency into wavelength। So nu equal to କାଣା? C by lambda। So c lambda minus 1 ବି ଲିଖି ପାରମୁ। Then differentiate with respect to lambda ସହିତ କରମୁ। ଦେନ୍ ଇ ଭଳିଆ ଡିଫରେନ୍ସିଏଟ୍ କରବ, then del nu equal to ହେଇଯିବା, ତାକେ ଦେବ ଇକ୍ୱେସନ୍ 2। ଦେନ୍ ଇ ଭ୍ୟାଲୁକେ ଇକ୍ୱେସନ୍ 1ରେ ପୁଟ୍ କରବ। ତ ପୁଟ୍ କରବ ଡେଲ୍ ନ୍ୟୁ, କିନ୍ତୁ ଇକ୍ୱେସନ୍ 1ରେ କାଣା ଅଛେ? 1 ବାଇ ଡେଲ୍ ନ୍ୟୁ ଅଛେ। ସୋ ଇଟା କାଣା ହେଇଯିବା? ଉଲ୍ଟି ଯିବା। ତ ଉଲ୍ଟି ଯିବା। ସୋ ଯେହେତୁ ଆମେ ମାଇନସ୍ ନି କରୁ, ନେଗେଟିଭ୍ କେବେ ନି ହୁଏ, ସୋ ଆମେ କାଣା ନି ଗନୁ? ମଡୁଲସ୍ ନି ଗନୁ। ଯେହେତୁ ମଡୁଲସ୍ ନି ଗନୁ, so L equal to c c ତ କ୍ୟାନସେଲ୍ ହେଲା, lambda square by del lambda। Then lambda ଗୁଟେ ରଖନୁ, ତ lambda square, lambda into lambda କେନ୍ତା ଡେରିଭେସନ୍ ଏଇ ଲୋକ କହିଦେଇଥିଲି, ଦେଖିଦିଅ ଟିକେ। ତ ଏଇ ଲୋକ କହିଦେଇଥିଲି ନା କେନ୍ତା କେନ୍ତା। ସୋ ଇଟାକେ କାଣା ଆମେ କ୍ୟୁ ଫ୍ୟାକ୍ଟର ନେନୁ କେନ୍? କ୍ୟୁ ଫ୍ୟାକ୍ଟର କାଣା? ଲାମ୍ବଡା ବାଇ ଡେଲ୍ ଲାମ୍ବଡାକେ ଆମେ କ୍ୟୁ ଫ୍ୟାକ୍ଟର ନେନୁ। So L is equal to lambda Q। ବୁଝିହେଲା? ଏତ୍କି ବୁଝିପାରଲ? ଦେନ୍ ଆମେ ଯିମା କେନ୍ ଟାଇପ୍‌ର କୋଶ୍ଚିନ୍ ମାନେ। ଦେଖ, ଇନ ଡେଫିନେସନ୍ ଟିକେ ମନେ ରଖ, କୋହେରେନ୍ସ ଟାଇମ୍‌ର ଡେଫିନେସନ୍ ଟିକେ ମନେ ରଖ, ବୁଝେ ଲାଗନି, କାମରେ ଦେବା। The average time for which the field remains sinusoidal. Sinusoidal ମାନେ କାଣା ପିଲେ? A definite phase relationship exist is called coherence time. ଏଟା ମନେ ରଖ, ଏଟା ନାଇଁ ଆସେ ପିଲେ, ବୁଝ, ଏ ଡେଫିନେସନ୍ ବି ନାଇଁ ଆସେ, ବୁଝଲା? ଇନୁ ତମର କୋହେରେନ୍ସ ଲେନ୍ଥର ଆସବା ପିଲେ। ଇନୁ ଗୁଟେ କୋଶ୍ଚିନ୍ ଟିଏ ଆସବା, MCQ ତ ଏକ ଆସବା, ନହେଲେ ନ୍ୟୁମେରିକାଲ ଆସବା, ନହେଲେ ତମର କମ୍ପିଟିଟିଭ୍ ଏକ୍ଜାମ୍‌ରେ ବି ଆସବା, ବୁଝଲା କି ନାଇଁ? ତମର IIT JAM, ଯାହା ବି ହଉ, ବୁଝଲା କି ନାଇଁ? ତ କୋହେରେନ୍ସ ଲେନ୍ଥର ଟିକେ ଇମ୍ପୋର୍ଟାଣ୍ଟ। ତ ଦେଖ, ଇନ ଡେଫିନେସନ୍ ଦେଖ, the corresponding distance for which the field is sinusoidal is called coherence length. ତ ଇ ଫର୍ମୁଲାକେ ମନେ ରଖ, ବୁଝଲା କି ନାଇଁ? ଇନ ଡେଫିନେସନ୍ ମନେ ନାଇଁ ରଖଲେ ବି ଚଲବା, କିନ୍ତୁ ଇନ ଫର୍ମୁଲା ମେନ୍ ଏ। ସେ ବୋଇଲେ ସ୍ପାସିଆଲ କୋହେରେନ୍ସ। ସ୍ପାସିଆଲ କୋହେରେନ୍ସକେ ଆମେ କାଣା କହିପାରମା ନା ଟ୍ରାନ୍ସଭର୍ସ ବି କହିପାରମା ଅର୍ ଲାଟେରାଲ ବି କହିପାରମା। ତାର ଡେଫିନେସନ୍ ଲେଖ ନା, a beam of light is said to possess a spatial coherence if the phase difference of the waves crossing two points on a plane perpendicular to the direction of propagation of beam is time independent. Then ଇଟା ଲେଖିଦେବ ଟିକେ, ବୁଝିହେଲା? ସ୍ପାସିଆଲ କୋହେରେନ୍ସ ନା, ତମର ଯେନ୍ଟା ଡବଲ ସ୍ଲିଟ୍ ଏକ୍ସପେରିମେଣ୍ଟ, ସେଟା ତମର ସ୍ପାସିଆଲ କୋହେରେନ୍ସ। ଇନୁ ବେଶୀ ହେବା ତମର ଇମ୍ପୋର୍ଟାଣ୍ଟ ଟେମ୍ପୋରାଲ କୋହେରେନ୍ସ, ବୁଝିପାରିଲ? ଦେନ୍ କେନ୍ ଟାଇପ୍‌ର କୋଶ୍ଚିନ୍ ପଡ଼ୁଛେ ଦେଖ ପିଲେ। ସର୍ଟ କୋଶ୍ଚିନ୍ ପଢ଼ଲେ ପଢ଼ବା, state temporal and spatial coherence, definition ଦୁଇଟା ଲେଖବ। Describe temporal and spatial coherence. Temporal and spatial କୋହେରେନ୍ସର ତମର ଡେଫିନେସନ୍ ଲେଖବ, ଦେନ୍ ଟେମ୍ପୋରାଲ କୋହେରେନ୍ସର ଡେରିଭେସନ୍ କେନ୍ତା ଅଛେ ଟିକେ ଲିଖିଦେବ। ଡିଫାଇନ୍ କୋହେରେନ୍ସ ଲେନ୍ଥ, କୋହେରେନ୍ସ ଲେନ୍ଥର କାଣା ଡିଫାଇନ୍ କରବ, ମାନେ କାଣା ତାର ଡେଫିନେସନ୍ ଟିକେ ଲେଖବ। କୋହେରେନ୍ସ ଟାଇମ୍ ଡେଫିନେସନ୍ ଟିକେ ଲେଖବ। Derive the relation between them, ଯେନ୍ ରିଲେସନ୍ ବାହାର କନୁ ଯେନ୍ ଟେମ୍ପୋରାଲ କୋହେରେନ୍ସର ରିଲେସନ୍ ବିଟୱିନ୍ ଦେମ୍ ବେଲେ କାଣା, L equal to coherence time into, ସେଇଟା ଏକା ତାର ରିଲେସନ୍ ହେ ନା, ବୁଝିପାରିଲ ତ? ଏଇଟା ତ ତାର ରିଲେସନ୍, ତ ରିଲେସନ୍ ଲେଖିଦେବ। ଲଙ୍ଗ କୋଶ୍ଚିନ୍ କମ୍ ହେସି ପିଲେ, ବୁଝଲା ନି? ତଥାପି ପ୍ରାକ୍ଟିସ୍ କରବାରେ କାଣା ଅଛି, ବୁଝଲା ନି? So explain temporal coherence, spatial coherence, coherence length and coherence time. Write the relationship between coherence length and coherence time. Derivation କରିଦେବ। ଆଚ୍ଛା, ଏବେ ଦେଖ, MCQ କେତେଟା କର୍ମା। ନାଇଁ ଜାନଲେ ମାଡ଼ ଖାଇବ। ଦେଖ, ଏଇଟା ନାଇଁ ଜାନଲେ ବେଲେ ମାଡ଼ ଖାଇବ। ଦେଖ, ମୁଇଁ ତମକେ କହିଥିଲି କେତେଟା ଇମ୍ପୋର୍ଟାଣ୍ଟଟା ମନେ ରଖ ବୋଲି କରି, ଆର୍ ଥରେ ବି କହି ଦଉଛେଁ, ବୁଝଲା କି ନି? ତ ଦେଖ, ତ ଆଜି ଆମେ କାଣା ପଢ଼ନୁ ପିଲେ ନା, ଦେଖ, L equal to coherence time into C। ଦୁଇରେ ପଢ଼ନୁ ନା L equal to lambda Q। ଏଇ ଦୁଇଟା ପଢ଼ନା, ବେଶୀ କିଛି ନି ପଢ଼ି। ବୁଝି ହେଲା? ବୁଝି ହେଲା? ତେନ୍ ଛୋଟିଆ ମୋଟିଆଟା ଇଲେ ଟିକେ ଲେଖି ଦଉଛେଁ, ଛୋଟିଆ ମୋଟିଆଟା ମାନେ ନା ପଢ଼ନା ନା time equal to 1 by nu, frequency ଯେନ୍ଟା କି V ଭଳିଆ ଟିକେ ଦିଶୁଛେ ନା, nu। Then C equal to nu lambda, ଇଟା ଟିକେ ପଢ଼ନା। ବୁଝି ହେଲା? ଏତ୍କି ଏ, ଏତ୍କି ତ କାମ ଏ, ଏତ୍କି ତ ପଢ଼ନା। ବୁଝି ପାରଲ? ଆରେ ହଁ, ହଁ, ଆରେ ୟେସ୍, ୟେସ୍। ଆଗେ ବଢ଼ମା, ବଢ଼ମା ତ। ଦେଖ, ଦେଖ, ମନେ ରଖ, ନହେଲେ ଖାତାରେ ଲେଖିଦିଅ। ଇଟା ଇମ୍ପୋର୍ଟାଣ୍ଟ ଏ, ଇ ବି ଇମ୍ପୋର୍ଟାଣ୍ଟ ଏ। ଦେଖ ପିଲେ, କର ଏବେ ତମେ ନିଜେ। ଯଦି କହି ନି ପାରବ ନା, ମାଡ଼ ପୁରା ଏନ୍ତା। ସାର୍, ଆପଣ ପିଟବେ ଆମକେ? ଆମେ ବଡ଼ ବଡ଼ ହେଲୁ ନା ସାର୍। ହଁ ପିଲେ, ବଡ଼ ବଡ଼ ହେଲୁ ନା, ତମକେ ଆର୍ ପିଟି ହେବା, କହି ହେବା ଖାଲି ନା। ଦେଖ, ଏ ଦେଖ ବାଲକ ବୃନ୍ଦ, ବାଲିକା ବୃନ୍ଦ, ଦେଖ, ଦେଖ, କର, କର, କୋଶ୍ଚିନ୍ ଟିକେ କର, ଜାନବ କି ନି ଜାନ? ଜାନବ? ସାର୍, ଦେଖିଦେଲେ ଜାନି ହେଇଯିବା। ମୁଇଁ ତମକୁ ଇମ୍ପୋର୍ଟାଣ୍ଟ କେନ୍ତା ମନେ ରଖବା ତ କହିଛେ ନା। ଦେଖ, the relation between coherent length L and coherent time ଦେଲା and velocity of light C is, formula କେନ୍ଟା ପିଲେ? ଇଟା କି ଇଟା କି ଇଟା କି ଇଟା, କେନ୍ଟା? କେନ୍ଟା? ହଁ, ଭେରି ଗୁଡ୍, ସି। କହିଥିଲି ଏବେ, କହିଥିଲି କି ନି କହିଥିଲି? କହିଥିଲି। ଦେଖ, ଏବେ 2 ନମ୍ବର ହେଇଯିମା। The relation of coherence length L with a quality factor Q। ଗୁଟେ ଫ୍ୟାକ୍ଟର, ମୁଁ କ୍ୟୁ ଫ୍ୟାକ୍ଟର, ତ କେନ୍ଟା ହେବା? କେନ୍ଟା? ହଁ, ଏଇଟା ବି ସି। ବୁଝିପାରଲ? ହଁ, ଯଦି ନି ଜାନବା, ଦେନ୍ ଦେଖ ଆଉ। ଏବେ ଆସନୁ ନ୍ୟୁମେରିକାଲ, ନ୍ୟୁମେରିକାଲ। ଦେଖ, ଆଥରେ ଦେଖି ଦଉଛେ, ଚେହେରା ଟିକେ ଦେଖ, ଦେଖ, ମନେ ରଖ, ମନେ ରଖ, ମନେ ରଖ, ଦେଖ, ଖାତାରେ ଲେଖ। ହେଲା, ହେଲା, ଆଗକେ ବଢ଼ମା। ଦେଖ, ଇନୁ ଏକା ୟୁଜ୍ ହେବା ନ୍ୟୁମେରିକାଲ। ଦେଖ, ନ୍ୟୁମେରିକାଲ ଇନୁ ଏକା ୟୁଜ୍ ହେବା। ଇନର୍ କାଣା? ଡେଫିନେସନ୍ ଟିକେ ମନେ ରଖବ, ଡେରିଭେସନ୍ ଯେନ୍ ଟିକେ ହେଲା, ଡେରିଭେସନ୍ ଟିକେ ପ୍ରାକ୍ଟିସ୍ କରିଦେବ। ଜୀବନ ପ୍ରାଣ ପଛେ ଭୁଲି ଯ ପିଲେ, ଇ ଦୁଇଟାକେ ନି ଭୁଲ, ବୁଝି ହେଲା? ଇଟା ଟିକେ ମନେ ରଖ, ଇଟା ବି ମନେ ରଖ, ବୁଝି ହେଲା? ସୋ ଟେମ୍ପୋରାଲ କୋହେରେନ୍ସରେ ଇଟା ଏକା ଇମ୍ପୋର୍ଟାଣ୍ଟ। ତ ମୁଇଁ କହି ଦଉଛେଁ, ଆଉ ଏନ୍ତା ପଢ଼େଇ ନଥିଲେ ଥୋଡ଼ି ନା ଭଲ୍ ଲାଗ୍ବା, ଭଲ୍ ଲାଗେ ନା। ତ ଦେଖ ପିଲେ, ଫାଇଣ୍ଡ କ୍ୟୁ ଫ୍ୟାକ୍ଟର। ତ ଆମେ ଫାଇଣ୍ଡ କ୍ୟୁ ଫ୍ୟାକ୍ଟରକୁ ଫାଇଣ୍ଡ କରିବା। Line of a laser beam having wavelength, ୱେଭଲେନ୍ଥଟା ଦେଲା, ୱେଭଲେନ୍ଥ ଦେଲା, କୋହେରେନ୍ସ ଲେନ୍ଥ ଦେଲା। ତ ଲାମ୍ଡା ଦେଲା କେତେ ପିଲେ? 7.5 into 10 to the power minus 7 meter। ତ ଗିଭେନ୍ that ଲେଖିଦେବ, given that. Then coherence length ଦେଲା, L ଦେଲା। ତ L କାଣା ଦେଲା ପିଲେ? 7.5 ମିଟର। ତ ପିଲେ, ଆମେ କାଣା ଜାନିଛୁଁ, କାଣା ଜାନିଛୁଁ? କହ, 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 କାଣା ଜାନିଛ? କହ। ହଁ, very good. L equal to lambda Q। ଆଚ୍ଛା ପିଲେ, ଆମକେ କାଣା ପଚରିଛେ? ଆମକେ କାଣା ପଚରିଛେ? Q ପଚରିଛେ। ଆରେ ହଁ କି ନି? Q ପଚରିଛେ। ସୋ Q equal to କାଣା ହେଇପାରବା ପିଲେ? L Bai ଲାମ୍ଡା ହେଇପାରବା। ଆରେ ହଁ କି ନି? ଏତ୍କି ତ ବୁଝିପାରୁଛ? ୟେସ୍ ସାର୍, ବୁଝିପାରୁଛୁ ଆମେ। ତ L କାଣା ଦେଇଛେ? 7.5 ଦେଇଛେ। ଲାମ୍ଡା କାଣା ଦେଇଛେ? ସବୁ ପୁଟ୍ କରିଦିଅ। ତ 7.5, 7.5 କ୍ୟାନସେଲ୍ ହେଇଗଲା। ସୋ 7, 10 ଟୁ the power minus 7 ଉପରେ ନେନୁ କାଣା ହେବା? 1 into 10 to the power 7 meter ହେବା। ଇଟା ହେଲା ତମର, ସରି, ମିଟର ନି, ଇଟା ଯେହେତୁ ଗୁଟେ ଫ୍ୟାକ୍ଟର ହେ ନା, ସୋ 1 into 10 to the power minus 7, ଇଟା ହେଲା ତମର ଆନ୍ସର। ଇଟା ହେଲା ତମର ଆନ୍ସର। ବୁଝିପାରଲ? ଆରେ ବୁଝିପାରଲ? ଆରେ ହଁ, ହଁ। ଭାଇ, ଇଟାକେ 10 ଟୁ the power 7 କରିଦେଲେ ବି ହେବା, କିଛି ନି। ବୁଝିହେଲା? 10 ଟୁ the power 7 କରିଦେଲେ ବି ହେବା। ତମର ବହିରେ 10 ଟୁ the power 7 ଦେଇଛେ। ତମେ ଦେଖ, ଇଟା କ୍ୱେଶ୍ଚିନ୍ ଦେଇଥିବା ତମର ବୁକ୍ରେ, କେପି ବୁକ୍ ଯଦି ଅଛେ ବେଲେ। Then light of wavelength, wavelength, wavelength ଦେଲା, ତ given that lambda equal to ଏତ୍କି ଦେଲା, has coherent length L ଦେଲା, L ଦେଲା, କୋହେରେଣ୍ଟ ଟାଇମ୍ ପଚରିଛେ, ଟାଇମ୍ କେତେ ପଚରିଛେ? ସାର୍, କେନ୍ତା କରମୁ? ସାର୍, କେନ୍ତା କରମୁ? ଆରେ ଆମେ ଦେଖ, ଏତ୍କି ହେଇଗଲା। ଏବେ ଆମେ ସୂତ୍ର କାଣା ଜାଣିଛୁ? L equal to ଆମେ ଜାଣିଛୁ ପିଲେ ନା, ଏତ୍କି ଜାନିଛୁ। ଆରେ ହଁ କି ନାଇଁ? L equal to coherence length equal to coherence time into velocity of time। ମନେ ରଖ ପିଲେ, +2ରେ ବି ଜାନିଥିବ କି ନି ଜାନବା ଯେ ତ କହି ନି ପାରେ, କିନ୍ତୁ C ର କାଣା ତାର ଭ୍ୟାଲୁ 3 into 10 to the power 8। ବୁଝିଲା? ଲାଇଟ୍ର ଯେନ୍ଟା, ଲାଇଟ୍ର speed 3 into 10 to the power 8। ବୁଝିପାରୁଛ କି ନି? ବୁଝିପାରୁଛ ତ? ହଁ, ତ 3 into 10 to the power 8, ବୁଝିପାରିଲ? Meter per second. 3 into 10 to the power 8। ତମକେ ଇଟା ଭୁକୁଆ ବନାବାକେ ଲାମ୍ଡା ଦେଲା, ଲାମ୍ଡାର ଇନେ କିଛି କାମ ଏଖାନି ନି ନା, ବୁଝୁଛ ତ ପିଲେ? ଇନେ ୱେଭଲେନ୍ଥର କିଛି କାମ ଏଖାନି ନି ନା, ତମକେ ଭୁକୁଆ ବନାବାକେ ଇଟା ଦେଇଛେ, ବୁଝଲା କି ନି? ତମେ ଏଛେନ୍ କୁହ ଲାମ୍ଡା L, ଇନ ତ ରିଲେସନ୍ ଆମେ ତ କିଛି ପଢ଼ବାର୍ ନି। ଯଦି ବି ପଢ଼ିଛୁଁ ନା, ସେ ଛୋଟିଆ ମୋଟିଆଟା ଇନୁ ଇନୁ ଫିର୍ ବାହାର କରବ। ଲାମ୍ଡା, ଏ ଦେ ଲାମ୍ଡା, ଦେନ୍ ଫ୍ରିକ୍ୱେନ୍ସି ନି ଦେବା, C ଦେଇଛେ, ଫିର୍ ଗଡ଼ବଡ଼ ହେଇଗଲା, ବୁଝଲା ନି? ଦେନ୍ C ର ଭ୍ୟାଲୁ ଫ୍ରିକ୍ୱେନ୍ସି ଫିର୍ ବାହାର କରବ, ଫିର୍ ଉଲ୍ଟା ପୁଲ୍ଟିଆ। ତ ଇଟା ତମକେ କନଫ୍ୟୁଜ୍ କରବାକେ ଲାମ୍ଡାର ଦେଇଛେ। ଇନର୍ କିଛି କାମ ନି ନା ଲାମ୍ଡାର, ବୁଝଲା? ଲାମ୍ଡାର କିଛି କାମ ଅଛେ କି ନି ନା? ଆମେ ତ ସୂତ୍ର ଜାନିଛୁଁ ଯେ, ଆମେ ତ ସୂତ୍ର ଜାନିଛୁଁ ସାର୍ ଯେ L equal to coherence time into C। ତ ଆମକେ ଟାଇମ୍ ପଚରିଛେ, ତ ଟାଇମ୍ ଯଦି ପଚରିଛେ, ସୋ ଇଟା ଇକ୍ୱାଲ୍ ଟୁ କାଣା ହେବା? L Bai C ହେବା। ସୋ L କେତେ ଦେଲା? 15 into 10 to the power minus 6 meter। Then C ର ଭ୍ୟାଲୁ ଆମେ କାଣା ଜାନିଛୁଁ? 3 into 10 to the power 8 meter per second, ବୁଝଲା? ମିଟର ମିଟର କଟିଗଲା। ସୋ 3 ବୋଇଲେ କେତେ? 3 ପଞ୍ଚା 15। Then 10 to the power 8 ଉପରେ ଗଲା, କେତେ ହେବା ପିଲେ? 10 ଟୁ the power 8 ନା 5 into 10 to the power minus 6 into 10 to the power minus 8 second। So କେତେ? 5 into minus 6 into minus 8 କେତେ ପିଲେ? 6 6 12, 13, 14, 10 to the power minus 14 second। ତ ଆନ୍ସର କେତେ ହେବା? 5 into 10 to the power minus 14 second। ବୁଝି ହେଲା? ଆରେ ହଁ, ହଁ, ୟେସ୍, ୟେସ୍, ବୁଝିପାରଲ? ତ ଇଟା ତମକେ କାଣା ଭୁକୁଆ ବନାବାକେ ଦେଇଛେ। ତ ଇଟାର କିଛି କାମ ନାଇଁ, ଡାଇରେକ୍ଟ ଇଟା ଫର୍ମୁଲା ଜାନିଛ ନା ପିଲେ? ତ ଫର୍ମୁଲା ଯେନ୍ଟା ଗିଭେନ୍ ଅଛେ, ସେଟା ଇଟା ଖାଲି ତମକେ ଭୁକୁଆ ବନାବାକେ ଦେଇଛେ, ବୁଝିପାରଲ? Then the wavelength of X-ray is 1 angstrom। କାଲକୁଲେଟ୍ it's frequency. ତ ଫ୍ରିକ୍ୱେନ୍ସି, ୱେଭଲେନ୍ଥ ଦେଲା, ୱେଭଲେନ୍ଥ କେତେ? 1 ଆର୍ମଷ୍ଟ୍ରଙ୍ଗ, ବୁଝିଲେ? ତ ଇଟା ମିଟରରେ କନଭର୍ଟ କରିଦିଅ। ମିଟରରେ କନଭର୍ଟ କଲେ କେତେ ହେବା? Metre 1 into 10 to the power minus 10 meter, ବୁଝିଲା? ମିଟର କନଭର୍ଟ କରିଦେନୁ। ଦେନ୍ ଫ୍ରିକ୍ୱେନ୍ସିର ଦେଖ, ଆମେ ଦେଖ, ମୁଇଁ ତମକେ କାଣା କହିଥିଲି, ମନେ ରଖ, ଛୋଟିଆ ମୋଟିଆଟା ବି। ତ ସି ଇକ୍ୱାଲ୍ ଟୁ କାଣା? ଇଟା ଏଇଠି ଫର୍ମୁଲା ପଡ଼ବା, ସି ଇକ୍ୱାଲ୍ ଟୁ। ତ ଦେଖ formula, c equal to nu lambda। ତ ଫ୍ରିକ୍ୱେନ୍ସି ବାହାର କର ବୋଲଛେ। ସୋ ଫ୍ରିକ୍ୱେନ୍ସି ଇଟା, ତ ଫ୍ରିକ୍ୱେନ୍ସି ନା, frequency into wavelength. So nu equal to, ଅର୍ଥାତ୍ frequency equal to c by lambda ହେବା। ଆରେ ହଁ କି ନାଇଁ? ତ ସି ର ତ ମୂଲ୍ୟ ଜାନିଛୁ ବୋଲେ, ସି ର ମୂଲ୍ୟ କେତେ? 3 into 10 to the power 8। So nu equal କାଣା? C by lambda. Show C ର ମୂଲ୍ୟ କେତେ ଜାନିଛୁ? 3 into 10 to the power 8। ବୁଝିଲା ନି? ଦେନ୍ ଇଟା 1 into 10 to the power minus 10। So 3 into 10 to the power 8 into 10 to the power 10। So 3 into କେତେ? 10 to the power 18 hertz। ଯେହେତୁ ଫ୍ରିକ୍ୱେନ୍ସିର କାଣା? ହର୍ଟ୍ଜରେ ମପା ଯାଏସି। ବୁଝିପାରଲ? ଆରେ ହଁ, ବୁଝିପାରୁଛ? ନେକ୍ସଟ କାଣା? ଏତ୍କି ତ କୋଶ୍ଚିନ୍ ଆଉ। ତ ଇ ଟାଇପ୍ର ସବୁ କୋଶ୍ଚିନ୍ ମାନେ ଆସ୍ବା। ବୁଝିପାରଲ? ବୁଝିହେଲା? ଆରେ ହଁ, ୟେସ୍, ବୁଝିହେଲା? ପ୍ରାକ୍ଟିସ୍ କରବ, ପ୍ରାକ୍ଟିସ୍ କରବ। କିଆ ଥରେ ଦେଖ, ବୁଝିପାରଲ? ଦେଖ, ଡେଫିନେସନ୍ ବୁଝ କି ନି ବୁଝ, କିନ୍ତୁ ଏଛେନ୍ କେନ୍ ଟାଇପ୍ର ନ୍ୟୁମେରିକାଲ୍ ହେଲେ ବୁଝିହେଲା? ଡେଫିନେସନ୍ ପ୍ରାକ୍ଟିସ୍ କର, ହେଟା ତମର ଉପରେ ପିଲେ, ବୁଝିଲା ନି? ତମର ଉପରେ। କିନ୍ତୁ ଡେରିଭେସନ୍ ଯଦି ବୁଝି ନି ପାରଲ, ଦେନ୍ ହେଟା ମୋର୍ ପ୍ରୋବ୍ଲେମ୍ ହେ, ବୁଝିଲା? ଡେରିଭେସନ୍ ପୁରା ଭଲସେ ବୁଝ, ହେଲା? ଦେଖ, ଡେରିଭେସନ୍ ଆଥରେ ବି ଦେଖି ଦଉଛେଁ। ଡେରିଭେସନ୍ ଇ ଟାଇପ୍ର ହେଲା। ଇନ ତ କିଛି ନି ନା, ଡାଉଟ୍ ନି ନା ତ? ହଁ, ବୁଝିପାରଲ? କିଛି ଡାଉଟ୍ ବି ଯଦି ଅଛେ, କମେଣ୍ଟ କରବ। ତ ସବୁବେଲେ ଭଲସେ ରୁହ ପିଲେ, ହସ ଖୁସିରେ ରୁହ, ବୁଝିଲା କି ନି? ସବୁବେଲେ ବିନ୍ଦାସରେ ରୁହ, ପ୍ରାକ୍ଟିସ୍ କିନ୍ତୁ କର ପିଲେ, ପଢ଼ାପଢ଼ି ଜୋରସୋର ସେ କର। ଫାର୍ଷ୍ଟ ତମର ଟାଇମ୍ ଟେବୁଲ୍ କେନ୍ ହିସାବେ ବନା, ଫାର୍ଷ୍ଟ ଇମ୍ପୋର୍ଟାଣ୍ଟ କାମ କରବ, ଦେନ୍ ଯାହା ବି କର। ଇମ୍ପୋର୍ଟାଣ୍ଟ କାମ ତମର କାଣା? ପଢ଼ବାଟା। ତ ଆଗେ ପଢ଼ାପଢ଼ି କଲ, ଦେନ୍ ତମେ ଟିଭି ଦେଖ କି ଖେଲି ଯ କି ଚାଟିଂ କର କି ଫେସବୁକ୍ ଦେଖ କି ତମେ ଯାହା କର, କିଏ ବି ମନା ନି କରି, ବୁଝିପାରୁଛ ତ? ତ ଆଗେ ଇମ୍ପୋର୍ଟାଣ୍ଟ କାମ ହେଲା ପଢ଼ାପଢ଼ି କର, ପ୍ରାକ୍ଟିସ୍ କର। ପ୍ରାକ୍ଟିସ୍ କରବ, ପଢ଼ବ, ତମର ମେନ୍ କାମ ତ ସରିଗଲା, ଇମ୍ପୋର୍ଟାଣ୍ଟ କାମ। ଦେନ୍ ତମେ ଯାହା ବି କର, ଶୁଅ କି ମୁଭି ଦେଖ, କି ଯାହା ବି କର, କିଏ କହବା, କିଏ କହୁଛେ କାଁ କରୁଛୁ ରେ ବୋଲେ କାଣା କହବ? ମାନେ ମୋର୍ ପଢ଼ବା କାମ ତ ସରିଲା, ଏଇ ଟାଇମ୍ରୁ ମୁଁ ପଢ଼ି ପୁଢ଼ା ଦେଲି, ବୁଝିଲା ନି? ଏବେ ଟିକେ ଅଲଗା ଆଡ଼େ ଟିକେ ଗେମ୍ ଫେମ୍ କି ଟିକେ ଖେଲବି, ଗେମ୍ ଟିକେ ଖେଲବି କି ମୁଭି ମୁଭା ଟିକେ ଦେଖିବି, ଦେନ୍ ଆଉ ଥରେ ପଢ଼ାପଢ଼ି କରବି। ତ ଏଇ ଟାଇପ୍ର ତମେ କର। ତ ପ୍ରାକ୍ଟିସ୍ କର ପିଲେ, ଯଦି ବି ଡାଉଟ୍ ଅଛେ ଦେନ୍ ତମେ କମେଣ୍ଟ କର, ବୁଝିଲା ନି? ଓକେ।